ରାତିରେ ବିଚାର ମାନେ କହୁଛି ଦାଦା ପୁଅର ନେତା ଗିରେ ସେ ଛାଡ଼ିଦା ଖାଉ ଖାଉ ତମକୁ ଆଉ କିଏ କହୁନାହାନ୍ତି ନୁଆ ଭାରି ଭୋକ ଲାଗିଲାଣି ଖାଇବାକୁ ଦବ ଆସ भाई मते किछि गइले ना भाई तते किछि गइले हे दिपुआ पार्टी रे गइले न मते जा पिछि रे दबे पार्टी रे न कि पिछि रे न काई ना मु मनुआ बो कक्कानी तले नुआ बो तवे सतरे लागिछ हे कि थाना तो भाई नुआ बो आज जति गाली खाइ देते ना ताको बेटा त पुरी लेछि ए गीता तू कहलु तो भाई बर्धरा हेकि किए जीवो तू कहलु तो भाई सात दिनिया कुड़िया हेकि किए जीवो तो भाई सावित्री घर हेकि किए जीवो मुदी Yeah.
ଯେତେବେଳେ ସେ ଗୋପଦାଣ୍ଡରେ ଚାଲିକିରି ଯିବ ଲୋକ କହିଲେ ଯେତେବେଳେ ଆସାମର ଅଧିକାରୀ ହୋଇପାରିଛି ବାଟରେ ସବୁ ଚାଲି ଦେଲା ପରେ ବି କେତେ କଷ୍ଟ ସହି ମୋ ଭାଇ ମୋତେ ପାଠ ପଢି ମୁଁ ସବୁ ଭାଇ କଥା ଶୁଣିଛି ବୋଲି ତ ବ୍ୟାଙ୍କ ଅଫିସର ହେଇଛି ଆଉ ତମ କଥା ଶୁଣିଲେ ବିଲ ବାଛିଥାନ୍ତା ବିଲ ତମେ ଦେଖିବ ସାବିତ୍ରୀ ମୋ ବିଜୁ ପାଇଁ ଏ ସହରର ସବୁଠୁ ଦାମି ଜ୍ଞାନ ପ୍ରସ୍ତାବ ଆସିଛି ଆଉ ତା ଭିତରୁ ମୁଁ ବାଛି ବାଛି ଗୋଟେ ସୁନ୍ଦରିଆ ବହୁ ଆଉ ତାପରେ ତମେ ଦେଖିବ ଆଗକୁ କଣ ହଉ ଆପଣ ତ ମୋତେ ସଂକ୍ଷେପରେ ଆମେରିକାରେ ଆଣିଲେ ମୋ ବାବୁଙ୍କୁ ପଚାରିବାରୁ ସେ କଣ କହିଲେ ତମ ସାର୍ ମନା କରିଛନ୍ତି ବାବା